ທຸກຄົນນີ້ຄືສາວໂສດ ແຕ່ເພິ່ນຢາກອາຍ ບໍ່ ອາຍຫຍັງ? ຊື່ຫຍັງເກາະ ຊື່ເພິ່ນເຈົ້າຫະ? ເບິ່ງດູທຸກຄົນ ຜູ້ສາວຄືອາຍແທ້ອາຍວ່າບາດນີ້. ເອົ້າ ຊິໄດ້ຈົບຢູ່ບໍ່ຄລິບນີ້ເນາະ? ຜູ້ສາວກໍມາອາຍກັນກະເດາະແທ້. ສາວວ່າຈະໄດ້ຜົວບໍ່? ບໍ່ຢາກໄດ້ຜົວຈ້າ. ບໍ່ຢາກໄດ້ຜົວ? ແມ່ນຈ້າ ບໍ່ຢາກໄດ້ຜົວ. ຢາກໄດ້ຫຍັງຊະບັດນີ້? ບໍ່ຢາກໄດ້ຫຍັງທັງນັ້ນ. ບໍ່ຢາກໄດ້ຫຍັງທັງນັ້ນ. ແມ່ນວ່າບໍ່ຢາກໄດ້ຜົວ ແມ່ນຢາກໄດ້ ບໍ່ແມ່ນຢາກໄດ້ຜົວບໍ່ຈັກນີ້. ບໍ່ຢາກໄດ້ຈ້າ. ເອົາໄປເຮັດຫຍັງຜົວ? ເອົ້າ ຄືວ່າຈັ່ງຊັ້ນ? ເອົາໄປພໍສໍ. ເອົ້າ ປົກກະຕິແລ້ວຜູ້ຍິງນີ້ເຂົາເຈົ້າຢາກໄດ້ຜົວ ເຈົ້າຫັ້ນບໍ່ຢາກໄດ້ຜົວ? ບໍ່ ຂ້ອຍບໍ່ຢາກໄດ້. ເອົາແລ້ວ ຄືວ່າສໍ້ ຈະເປັນໄປໄດ້ໃດຄືວ່າສໍ້? ອ້າວ ເອົາໄປແລ້ວກໍສໍ້ເນາະ ກໍເລີຍບໍ່ຢາກໄດ້ເດ້ລະ. ເຫັນໝູ່ເອົາ ເອົາແລ້ວສໍ້ບໍ່? ແມ່ນ. ບາງເທື່ອຍັງບໍ່ຖືກຄົນຜູ້ເຈົ້າມັກບໍ່ຈັກ. ເອົາແລ້ວປະ ແລ້ວຢ້ານເຂົາປະ ກໍເລີຍບໍ່ກ້າອັນເປີດໃຈ. ດຽວຂ້ອຍຊິປະເຂົາ. ເອີ ເຈົ້າຊິປະເຂົາ. ແມ່ນ. ໂອ້ ເຂົາເວົ້າຈັ່ງຊັ້ນ ຂ້ອຍກໍຍອມຄືກັນ. ອ້າວ ຍອມອີ່ຫຍັງເນາະ? ອ້າວ ຍອມວ່າຊິເອົາແລ້ວເພິ່ນປະ ປະເນາະ ບໍ່ໃຊ່ວ່າເນາະ. ຜົວບໍ່ດີແລ້ວກໍປະ ດີແລ້ວກໍເອົາ ບໍ່ດີແລ້ວກໍປະ. ເອີ ຜູ້ສາວເດ້ ເອີ້ນມາດູຜູ້ນັ້ນນະ ຜູ້ສາວແຖວນັ້ນນະ. ສ່ຽງໂຊກໄດ້ຄຸມື້ ຜົວເມຍກໍມື້ມັນສ່ຽງ. ເອີ ມັນສ່ຽງແດ່ເນາະ ນ້ອງໂມ. ມີແຕ່ຕົວນັ້ນແຫຼະຫຼາຍເນາະ ນ້ອງໂມ. ກໍບໍ່ຮູ້ເດ້. ກິນໝ້າກິນກາບໍ່ ບໍ່ ສາວໂມ. ບໍ່ຢາກໄດ້ອີ່ຫຼີນະຜົວນະ. ບໍ່ຢາກໄດ້ອີ່ຫຼີນະ. ອ້າວ ຄືວ່າຈັ່ງຊັ້ນ ຢ້ານຖືກເຂົາຕົວະ ຫຼືວ່າຊິໄປຕົວະເຂົາ? ດຽວເຂົາຊິຕົວະ ຈັກຂ້ອຍຈັກເຂົາຊິຕົວະ. ອໍ ແລ້ວຕອນນີ້ຍັງບໍ່ໝັ້ນ ຍັງບໍ່ທັນໄດ້ພ້ອມເປີດໃຈ. ແມ່ນ. ໂອ້ ສາວໂມນີ້ໂຫດແລ້ວທຸກຄົນເອີຍ. ເອົາມາໂຕດແດ່ນະ. ອັນນີ້ຜູ້ສາວທ່ານນະຄະ ສ່ວນມາກຜູ້ສາວບ້ານນີ້ມີແຕ່ມີຜູ້ບ່າວໝົດແຫຼະເນາະ. ບໍ່ມີຄົນໂສດຈັກດີ້ເລີຍ. ຮະ ນີ້ໆໆ ເງິນ 300,000. ເອີ 190,000 ເອົາຊ່າງໄດ້ເຮັດອັນຫາລ້ານນີ້ບໍ່? ເອົາເງິນອາກ່ອນ ເອົາມາມຶງຫະ. ແນ່ ກູຊິສັ່ງ. ບໍ່ ສາວໂມ ຍັງບໍ່ໄດ້ກ່ຽວເຂົ້າບໍ່? ຍັງ. ກ່ຽວເຂົ້າເປັນຢູ່ບໍ່ສາວໂມນີ້? ບໍ່ເປັນກ່ຽວເຂົ້າເດີ. ຫາ ຖ້າຜູ້ບ່າວຢາກໄດ້ໄປກໍບໍ່ໄຫວແທ້ນີ້. ບໍ່ ພໍ່ໃຫຍ່ພາຍ ຊິໄຫວນະພໍ່ໃຫຍ່ພາຍນະນີ້ນະ ໄປກ່ຽວເຂົ້າ ລາວວ່າລາວບໍ່ເຮັດຫຍັງເລີຍນີ້ ສາວໂມນີ້ນະ. ວ່າແລ້ວເນາະ. ລາວວ່າລາວບໍ່ເຮັດຫຍັງເລີຍໄດ໋ນີ້. ບໍ່ ສາວໂມ ລາວເລີຍກ່ຽວເຂົ້າກໍບໍ່ເປັນ. ບໍ່ເປັນກ່ຽວເຂົ້າໄດ້ ມີແຕ່ຈ້າງເອົາ. ເອີ ໂຫ ດູຫາຜູ້ສາວກໍໄດ້ທຸກຄົນເລີຍ. ເອີ ມີແຕ່ຈ້າງເອົາລາວວ່າ. ຈ້າງເອົາ. ໄຫວຢູ່ບໍ່ພໍ່ໃຫຍ່ນະນີ້ນະ ຜູ້ສາວກໍໄດ້. ໂອ້ ລາວໄປແລ້ວ. ບໍ່ໄຫວແລ້ວ. ບໍ່ ພໍ່ໃຫຍ່ ຮະ ອັນລະຫວ່າງອັນດຽວນີ້ຫັ້ນ ຍັງຄິດຢາກໄດ້ເມຍເດັກນ້ອຍຄືເກົ່າຢູ່ບໍ່ ຫຼືວ່າແນວໃດ? ບໍ່ຄິດແລ້ວນະ. ບໍ່ຄິດແລ້ວ ແຕ່ກີ້ຫັ້ນຄິດ. ມັນກໍເປັນເທື່ອດຽວນັ້ນແຫຼະ ກໍຢ່າແລ້ວເນາະ. ເອີ ມັນເປັນໄປແລ້ວເນາະ. ເປັນໄປແລ້ວ. ແຕ່ພໍ່ໃຫຍ່ຈະບໍ່ຄ່ອຍສົນໃຈ ແຕ່ມັນກັບຜູ້ສາວຫຼາຍເດ້ທຸກຄົນ. ເອົາເວົ້າໄປມ່ວນເລັກນ້ອຍ. ເວົ້າມ່ວນໄປຊັ້ນລະເນາະ. ໂອ້ຍ ຊ່ຳເຮົາລະຊິໄປເອົາໄປແຕ່ຊ່າງ. ເອົາ ກໍຄືວ່າແຫຼະ ເດັກນ້ອຍຄູ່ມື້ນີ້ ເຂົາບໍ່ອັນນັ້ນນະພໍ່ໃຫຍ່. ເຂົາເອົາແຕ່ເຖົ້າແມ່ເຮືອນແມ່ຊານ ມັນຍັງຍອກໆແຍກໆເນາະ. ເອີ ຍັງຍາກແລ້ວນະ. ມັນຍາກແລ້ວ ເທື່ອຂອງລູກເຈົ້າລູກຂອງຄົນເຫັນບໍ່. ເອົາມາກໍໄດ້. ເອີ ໂອ້ ເດັກນ້ອຍກໍແນວນັ້ນ ຢູ່ໄປຊີ້ນະ ມັນສະບາຍແລ້ວ ໄປໃສກໍໄປ. ບໍ່ ສາວໂມ ໄປເລີຍ ໄປລ້ຽງງົວ ສາວໂມ. ເອີ ລ້ຽງງົວອີສັງ? ໄປລ້ຽງງົວຫາ. ໂອ້ ມີເຮັດວຽກ. ເອີ ໃຫ້ພໍ່ໃຫຍ່ພາຍໄປລ້ຽງຊ່ອຍນີ້ ພໍ່ໃຫຍ່ວ່າປ່ອຍກິນເຂົ້າໝົດເລີຍ. ເອີ ເຂົ້າກໍໄມ້ຕອນເຊົ້າ. ໂອ້ ສາວໂມນີ້ ສາວແຕງໂມບໍ່ ຫຼືວ່າແນວໃດກໍຊື່ເຈົ້າຫະ? ແຕງໂມແຫຼະເນາະ. ເອີ ສາວແຕງໂມ ແຕງໂມຈິນຕະລາບໍ່ ຫຼືແຕງໂມຫຍັງ? ແຕງໂມຈີນ ຫຼືແຕງໂມຫວຽດເນາະ. ເອີ ພໍ່ໃຫຍ່ພາຍ ຊິກິນນ້ຳບໍ່? ເອີ ຊິກິນນ້ຳຊິອັນນັ້ນ. ໂອ້ ກໍງຽບເຫງົາເນາະຕູ້ເນາະ. ຢູ່ໃສກໍໄດ້ ງຽບເລີຍ. ມື້ອື່ນເດີ ອັນນັ້ນ ທາງອັນນັ້ນ ເຂົາເຈົ້າຊິມາຫຼິ້ນນຳ ມື້ອື່ນ. ຊຸມອັນນັ້ນແຫຼະ ຊຸມອາຈານເພິ່ນແຫຼະ. ມາເຕັມທີ່ພຸ້ນ. ໄປໃສ? ໄປບ້ານນັ້ນນະ. ເອີ ໄປທຸລະ. ຍາກເດນີ້ ອະໄລກໍວຸ່ນວາຍຄືວ່າ. ເອີ ເອີຍນ້ອງເຂົາເນາະ. ເອີ ແລ້ວກໍບໍ່ມີໃຜມາ. ບໍ່ມີ ອະໄລກໍງົວຄວາຍ. ຍາກແຫຼະ ຫຍັງກໍໄດ້. ຕະແລງຕອນເພນ ຕອນແລງ. ນີ້ຂອງລະມອບໃຫ້ເຮົາຕອນນັ້ນນີ້. ບໍ່ ຕົກລົງສອງອັນຄົນນີ້ ຜູ້ໃດຊິເລືອກພໍ່ໃຫຍ່ພາຍນີ້ຮະ? ບໍ່ ມີ ບໍ່ພໍ່ໃຫຍ່? ໜ້າຈະຄ່ອຍເປັນມີຜູ້ບ່າວບໍ່? ເອີ ຜູ້ໃດຊິເລືອກອັນນີ້ນະ? ສາວໂມກໍພໍສາວໂມບາດນີ້ ບໍ່ພໍ່ໃຫຍ່? ນະ ສອງຄົນສອງສາວນີ້ຊິເລືອກໃຜບາດນີ້ນະ? ຈັກແຫຼະ ຖ້າຜູ້ສາວມັກກໍຜູ້ໃດກໍໄດ້ເນາະ. ໃຜມັກກໍເອົາຜູ້ນັ້ນ. ເອີ ແມ່ກອກມັກເອົາແມ່ກອກ. ຮະ? ເຂົາກໍມັກຕົວເກົ່ານະ ມັກໃຜເຂົາຊິມັກໃຜເຂົາກໍຢູ່ເນາະ. ໂອ້ ວ່າແມ່ ບາດນີ້ພໍ່ໃຫຍ່ພາຍນີ້ສອງຄົນນີ້ເລືອກຍາດກັນເດີບາດນີ້ເດີ. ເວົ້າອີຫຍັງ ເຂົາຍັງບໍ່ໄດ້ເວົ້າຫຍັງ. ບໍ່ ສອງຄົນແລ້ວອັນຍາດກັນບາດນີ້ຕູ້. ເອົ້າ ໄດ້ກິນ ບໍ່ເຂົາ ເອີ ກິນຕົວນີ້ ຫຼານຕົວໃດອີກ? ຊຳໃໝ່ຫັ້ນແຫຼະ. ແຊບຢູ່ນະ. ມັນບໍ່ມີມີດນີ້ ເຮົາກິນບໍ່ໝົດດອກນີ້ນະ. ໂອ້ ຊິປາດໃຫ້ເຈົ້າເຄິ່ງໜຶ່ງ. ເອີ ກິນກໍບໍ່ໄດ້ ເຮົາຈະກິນ. ມາຫຼານ ບໍ່ ມາງານບໍ່ ບໍ່ໄປງານ. ໄປແລ້ວ ໄປບໍ່ໄດ້ເນາະ ມື ພຸ້ນມືອັນ ນັ້ນ ບໍ່ພໍ່ໃຫຍ່ ນະ ມືເຂົາເພິ່ນໄປ. ເອີ ວ່າອັນລະມື້ແລງກໍແລ້ວມາພ້ອນ ອັນລະວົງກັບພໍ່ໃຫຍ່ ບໍ່ມີແລ້ວເພິ່ນ ໄປບໍ່ໄດ້. ລາວຍາກ ລາວວ່າເຫັນໄດ້ກໍຍາກ ຍາກ ຍາກ ປານນັ້ນ ບັດນີ້ມາຮ້າຍຜູ້ສາວນະ ບາດນີ້ມາຮ້າຍຜູ້ບ່າວເນາະ ວ່າຜູ້ບ່າວມີຜູ້ສາວໃໝ່. ລະວັງສາວໂມແຍ່ງເນາະ ສາວໂມເນາະ. ເອີ ສາວໂມແຍ່ງນີ້ແລ້ວຊາດເຈົ້າ. ບໍ່ມີຜູ້ພ້ອນ ນຳໃຜກໍພ້ອນແລ້ວເນາະ. ຕູ້ພາຍກໍຕັດສິນໃຈຍາກເຕີບຢູ່ລາວວ່າ ຕູ້ນີ້ ບໍ່ໄດ້ພ້ອນໄປຊື່ ໆ ຮະ ໜ້າເຫັນຢູ່ ເຂົາຈະມັກໄດ້ຫັ້ນ. ສາວໂມກໍຍັງມັກເອີຍ ພໍໄດ້ພ້ອນໄປຊື່ໆ. ເອີ ຫາ ກໍໄດ້ ຍັງໄດ້ເງິນຢູ່ແລ້ວພໍ່ໃຫຍ່. ເອີ ເຮັດໄດ້ບາດໜຶ່ງ ເຮົາໄປຫາເງິນພັດບໍ່ໄດ້. ໄດ້ໃຜກໍຊິບອກເນາະ. ພໍ່ໃຫຍ່ວ່າມີເງິນຢູ່ຝາກທະນາຄານພຸ້ນລາວວ່າ. ເອົາມາເພາະວ່າ ຖ້າໄດ້ເງິນເພາະວ່າ ເອົາເງິນມາເພາະບໍ່ໃຫ້ນອນນຳ ໃຫ້ນອນຢູ່ຕາລາງ ໃຫ້ນອນຢູ່ຕາລາງ. ເອີ ໃຫ້ນອນຢູ່ຕາລາງອີກເດ້. ມັນກໍລຸບຕາຍແລ້ວແນ່ນະ. ແມ່ນ ໄປນອນດົມຂີ້ງົວຂີ້ຄວາຍ. ຕູ້ພາຍຕັດສິນໃຈຍາກຂະໜາດເລີຍນະ. ວ້າ ເນາະ ມັນບໍ່ດົມດອກ ນອນຕາລາງກໍມີສາດມີໝອນ. ເອີ ດົມບໍ່ໄດ້ລະມັດສູບ ບໍ່ ນອນຕະກີ້ເຢັນເດ້ ບໍ່ເຫັນວ່າຊິດົມ. ນອນເຟືອງຢູ່ນາມັນຍັງໄຄໄດ້ເນາະ. ນອນນັ້ນຊຸ່ມຍັງໄຄເດ້ເນາະ. ອັນນີ້ເພິ່ນໄປນອນດົມຂີ້ງົວ ປ້າ ເຈົ້າຜູ້ສາວກໍໂພດເດີ ເຫັນວ່າກໍໄດ້ເນາະ. ເຫັນວ່າໝູ່ມັກ ໃຫ້ນອນຂີ້ງົວກໍນອນ ບໍ່ໄດ້ນອນໄດ້ອີ່ຫຼີເອີຍ. ເອີ ນອນຂີ້ງົວຂີ້ຄວາຍ ແຕ່ບໍ່ໄຫວແລ້ວເນາະ ພໍ່ໃຫຍ່ເນາະ. ຄົນແທ້ໆເນາະ. ຄັນນອນ ຄັນດົມກໍດົມນຳກັນ ໄຄໄດ້ເນາະ. ຄືຊະອັນນັ້ນ ຕົວນັ້ນກໍຖິ້ມ ເອີ ເອົາໄວ້ຈັບດີ ມັນເຫ່ຍແລ້ວກໍແລ້ວ. ບໍ່ມີຖົງລາວວ່າ ຍ້ອມຜົມແດງອີກ ຜູ້ສາວນີ້ກໍໄດ້ ບໍ່ພໍ່ໃຫຍ່ ບໍ່. ໂອ້ ໃຜບັດຍ້ອມໃຫ້ເຈົ້າອັນນີ້ນະ? ປ້ານ້ອຍພຸ້ນລະເນາະ. ເອີ ຜູ້ ສາວໂມລາວກໍຊິແອບຖ້າແອບຫຍັງສົ່ງໃຫ້ພໍ່ໃຫຍ່ພາຍແລ້ວລາວວ່າ. ເດ້ ຕັດສິນໃຈຍາກແລ້ວລາວວ່າເດ້ ມາເຮັດຍົວະຍວນພໍ່ໃຫຍ່ພາຍນະ ພໍ່ໃຫຍ່ພາຍລາວແຮງໝານແຕ່ສາວສ່ຳນ້ອຍຊ້ຳ ເຈົ້າຢ່າເຮັດ. ສາວໂມ ເຈົ້າຢ່າເລີຍນະ ຈະບອກໃຫ້ຫັ້ນ ຢ່າໃຫ້ພໍ່ໃຫຍ່ພາຍຂຶ້ນ ຄັນລາວຂຶ້ນນະ ໜ້ອຍໂຊກໍຍັງບໍ່ຢູ່ເນາະ ຕູ້ເນາະ. ແຕ່ຖາມເບິ່ງລະ ພໍ່ໃຫຍ່ພາຍ ບໍ່ແມ່ນຂອງທຳມະດາໃດ໋. ເອີ ລາວຄົນທຳມະດາ ລາວໄປບໍ່ໄດ້ຢູ່ເນາະ. ມີແຕ່ຜູ້ສາວນ້ອຍມັກລາວຊ້ຳ. ອັນນີ້ເຈົ້າແມ່ໃຫຍ່ເພິ່ນໃຫ້ລາວນອນຕາລາງ ລາວຊິບໍ່ເອົາເຈົ້າແລ້ວບາດນີ້. ໂຕເພິ່ນນອນຢູ່ເທິງເນາະ. ເອີ ບໍ່ພໍ່ຕູ້ ອັນນີ້ເພິ່ນນອນຢູ່ເທິງ. ເພິ່ນນອນເທິງ ໃຫ້ນອນຕາລາງ ຄົນເດີ ເຫັນວ່າກໍໄດ້. ຢ້ານຫຍັງນອນຕາລາງ. ເອີ ບໍ່ໄດ້ ອ້າວ ກໍບໍ່ໄດ້ຢ້ານນັ້ນແຫຼະ ໃຜເນາະ. ລະວັງເດີສາວໂມ ຈອບໄປເນາະ ສາວໂມເນາະ ນອນຕາລາງເນາະ ສາວໂມ. ອັນນີ້ພະ ແນ່ ເຈົ້າຢ່າເດ້ແມ່ໃຫຍ່ ມັນກໍຍຸງ ມັນກໍຍຸງ ມັນກໍເໝັນຂີ້ງົວແລ້ວເນາະ ແມ່ນແຫຼະ ໂອ້ຍ ບໍ່ໄດ້ເໝັນລະ ສັດ ໂອ້ຍ ບໍ່ຢາກເນາະ ມື້ນີ້ ໂອ້ຍ ມື້ນີ້ຫັ້ນ ຢູ່ໃຜຢູ່ມັນເດີທຸກຄົນ ແຍກກັນໄດ໋ ຜູ້ບ່າວຢູ່ບ່ອນໜຶ່ງ ຜູ້ສາວຢູ່ບ່ອນໜຶ່ງ ແຕ່ຜູ້ສາວມີສອງຄົນມື້ນີ້ ຈັ່ງວ່າພໍ່ໃຫຍ່ພາຍກໍຕັດສິນໃຈຍາກແຫຼະ ທຳມະດາມັນກໍນອນນຳກັນ ຢູ່ໃກ້ກັນກໍໃກ້ກັນ ຢູ່ຕາລາງຄືກັນເນາະ ແມ່ນແຫຼະ ຜູ້ໜຶ່ງນອນຢູ່ທາງຂີ້ສີກ ຜູ້ໜຶ່ງນອນຢູ່ພີ້ກໍໄດ້ ນີ້ໝູ່ເພິ່ນນອນຢູ່ເທິງພຸ້ນ ແມ່ນແຫຼະ ຍັງບໍ່ໄດ້ເອົາກັນກໍນອນຕາລາງ ຍັງບໍ່ໄດ້ເອົາກັນເດ້ ຍັງ ໄປນອນຢູ່ຖຽງນາບໍ່ໄດ້ບໍ່? ນອນຢູ່ຖຽງນາ ໂອ້ ເພິ່ນ ລາວໄດ້ລູກໃໝ່ເດ້ ລາວຫາກໍໄດ້ຜູ້ດຽວນີ້ບໍ່ ຫຼືຫຼາຍຄົນລະ? ດຽວນີ້ແຫຼະ ແຕ່ພໍລາວຈະບໍ່ໄຫວແລ້ວເນາະ ເຈັບແລ້ວ ຄົນບໍ່ເຄີຍໄດ້ລູກ ຫົວຍາກກໍຈະບໍ່ຢາກໄດ້ພຸ້ນແຫຼະເນາະ ເຈັບຄືໄຂ້ພຸ້ນແຫຼະ ພຸ້ນເດ້ ມາເດ້ ຫັ້ນເດ້ ຫຼານ